ສະບາຍດີທຸກໆທ່ານ, ພົບກັບຊ່ອງພາກອນໄອຕິມແຊບອີກເຊັ່ນເກົ່າເຊັ່ນເຄີຍພີ່ນ້ອງ. ມື້ນີ້ມາກິນອາຫານເຊົ້ານຳພາກອນເດີ ມື້ນີ້ເດີ. ມື້ນີ້ມີອາຫານບ້ານນາພີ່ນ້ອງ. ໂອ້ ບໍ່ແມ່ນບ້ານນາເດ້ນີ້ ລາບກຸ້ງເດີ ລາບກຸ້ງທະເລພຸ້ນນະພີ່ນ້ອງ. ນີ້ມີມະເຂືອ ມີບັກເຜັດ ບັກເຜັດ ບັກເຜັດຫຼໍ. ອັນນີ້ຜັກ ຜັກບັກກະສັງ ພີ່ນ້ອງເຄີຍກິນບໍ່ ຜັກບັກກະສັງນີ້? ຜັກບັກກະສັງພີ່ນ້ອງ ນີ້ກິນ ໂອ້ ຫອມ. ນີ້ ອັນນີ້ຜັກຕູມ ຜັກຕູມ ຕູມມາເລເຊຍເດີພີ່ນ້ອງເດີ. ສະເດົາພີ່ນ້ອງ ໂອ້ ສະເດົາ ສະເດົາຂົມໆ ພີ່ນ້ອງ. ນີ້ໝາກດິນຟ້າກໍມີໜ້ອຍໜຶ່ງ ມະເຂືອ ມະເຂືອພີ່ນ້ອງ ມະເຂືອ. ມາຈັດນຳກັນເດີພີ່ນ້ອງເດີ ຈັດນຳກັນແຊບໆ ມື້ນີ້ກິນເຂົ້ານຳພາກອນເດີ ອາຫານ. ໂອ້ ບໍ່ແມ່ນບ້ານນາເດ້ພີ່ນ້ອງ ມີຮອດປາໝຶກ. ໂອ້ ຊິວ່າອາຫານບ້ານນາກໍບໍ່ແມ່ນເດີ. ລາບກຸ້ງພີ່ນ້ອງ ລາບກຸ້ງ ລາບກຸ້ງແຊບໆ ມື້ນີ້. ນີ້ແມ່ບ້ານເພິ່ນຈັດໃຫ້ເດີພີ່ນ້ອງເດີ. ຕຸ້ຍພີ້ແຫຼະ ຈົນຄຳເຂົ້າຫັກພີ້ແຫຼະພີ່ນ້ອງ ຄວາມມັນແຂນ. ໂອ້ ແຊບໆ ນຳກັນມື້ນີ້. ມະເຂືອ ມະເຂືອພີ່ນ້ອງ. ສຽງຫຍ້ຳມະເຂືອປານຟ້າໆ ເອີຍ ແຊບ. ຢາກແກ່ເບິ່ງມະເຂືອນະ. ສະເດົາພີ່ນ້ອງ ສະເດົາ. ແຊບໆ. ໝາກດິນຟ້າ ໝາກດິນຟ້າ ຂຸຍເນາະ ຂຸຍລາບ ຂຸຍລາບພີ່ນ້ອງ. ສົດເທົ່ານັ້ນພີ່ນ້ອງ ແຊບ. ກິນນຳກັນພີ່ນ້ອງ ນີ້ແມ່ນອີ່ຫຍັງເບິ່ງ ໝາກຕູມ ໝາກຕູມມາເລເຊຍບໍ່ ແຊບ ຫອມ. ອັນນີ້ຕົ້ນຫອມ. ແຊບ. ນ້ຳຊຸບ ນ້ຳຊຸບ. ແຊບເດີພີ່ນ້ອງເດີ. ໃຜເຄີຍເຮັດບໍ່ລາບກຸ້ງ? ຄືກັນກັບລາບປາພີ່ນ້ອງ ເຮັດລາບກຸ້ງ. ຄືແມ່ບ້ານເພິ່ນເຄີຍສະເໜີຄລິບຜ່ານມາແລ້ວ ແຕ່ວ່າມື້ນີ້ມາເຮັດກິນພີ່ນ້ອງ ເຮັດຄລິບກິນພີ່ນ້ອງ. ແຊບໆ ເດີພີ່ນ້ອງເດີ. ໃຜເຄີຍເຮັດກິນຫຼືບໍ່ລາບກຸ້ງ? ບາງຄົນກໍບໍ່ທັນເຄີຍນະ ເຮັດແຕ່ລາບປາ ແລ້ວກໍທາງກຸ້ງນີ້ກໍເຮັດກຸ້ງໃສ່ນ້ຳປາ ໄປຕຳເນາະ ຕຳມົ້ວໃສ່ ຕຳກຸ້ງສົດ. ຕຳກຸ້ງສົດກໍ ແຕ່ວ່າອັນນີ້ເຮັດລາບເດີພີ່ນ້ອງ. ຂັ້ນຕອນຄືກັນກັບລາບປາເດີພີ່ນ້ອງ. ແຊບໆ ນຳກັນພີ່ນ້ອງ. ແຊບໆ. ອັນນີ້ຫອມ ຫອມສະລະແໜ່ພີ່ນ້ອງ ຫຼືວ່າຫອມປົ່ນພີ່ນ້ອງ. ບ້ານພາກອນເອີ້ນຫອມປົ່ນ ຫຼື ຫອມເສີມເດີພີ່ນ້ອງເດີ. ການກັນ ຫອມລາບກໍໄດ້ ບໍ່ວ່າກັນພີ່ນ້ອງ ແຕ່ລະທ້ອງຖິ່ນເອີ້ນບໍ່ຄືກັນ ແຕ່ວ່າສຸດທ້າຍກໍແຊບຄືເກົ່າພີ່ນ້ອງ. ແທນຂອງປະຕິບັດກໍ ຄັນວ່າຈັບເບິ່ງນີ້ ເອົາເບິ່ງຊ້າຍປີກເຫັນ. ມັນເຜັດເນາະ. ອັນນີ້ໃບກະສັງເນາະ ຫອມໆ ກິນ ໃຜເຄີຍກິນບໍ່ໃບກະສັງ? ໃຫ້ມັນອອກຫອມໆ ພີ່ນ້ອງ ກິນກັບກ້ອຍກັບລາບແຊບ. ກຸ້ຍແບບຄຳເຂົ້າຫັກເລີຍພີ່ນ້ອງ. ໂອເຄເນາະ. ເອົາ ນີ້ພີ່ນ້ອງ ແຊບໆ. ນີ້ພີ່ນ້ອງ ແຊບໆ ນຳກັນເດີ. ເຄືອ ມະເຄືອ. ຂອບໃຈເດີທຸກທ່ານເດີ ທີ່ເຂົ້າມາເບິ່ງມາຊົມເນາະ. ຝາກຊ່ອງພາກອນເດີທຸກທ່ານເດີ. ຝາກກົດໄລ ກົດເລີບ ກົດຕິດຕາມເນາະ ໄວ້ເພື່ອຈະບໍ່ໄດ້ພາດໃນການເບິ່ງການຊົມຄລິບຕໍ່ໆໄປເດີພີ່ນ້ອງເດີ. ບ່າວພາກອນຊິເຮັດກິນຫຍັງໃຫ້ເບິ່ງອີກຄລິບຕໍ່ໄປພີ່ນ້ອງ. ຝາກກົດເປັນກຳລັງແຮງໃຈເນາະ. ເຊິ່ງກັນແລະກັນເດີພີ່ນ້ອງເດີ. ມາຮອດນີ້ເນາະ ຄລິບສຳລັບການກິນໃນມື້ນີ້ກໍຊິຂໍຈົບໄປພຽງສ່ຳນີ້ເດີທຸກໆທ່ານເດີ. ພົບກັນຄລິບໜ້າເດີທຸກໆທ່ານ. ບາຍບາຍ ບາຍບາຍ ບາຍບາຍເດີ. ເອົາຄຳສຸດທ້າຍພີ່ນ້ອງ ຄຳສຸດທ້າຍ. ບາຍບາຍ.